ໜາວກໍແຊບ ຍາມຮ້ອນແລ້ວກໍແຊບຄືກັນ ແຕ່ມັນຮ້ອນໂພດ. ຕົວນີ້ແມ່ນໝາກກ້ວຍ ໝາກກ້ວຍຈືນ ຂ້າງໃນມີໝາກກ້ວຍຈືນ. ອັນນີ້ແມ່ນເຕືອງ ເຕືອງ ບ້ານເຮົາກໍແມ່ນຊອດໝາກເລັ່ນ. ເມນູນີ້ຫາຊື້ໄດ້ຕາມແຄມທາງ ຢູ່ຫວຽດນາມ ຢູ່ຫວຽດນາມມີຫຼາຍ ໂດຍສະເພາະລະດູໜາວ ເລີ່ມໜ້າໜາວແລ້ວນີ້ຫຼາຍນີ້ ບໍ່ເຊື່ອມາທ່ຽວຫວຽດນາມເບິ່ງ. ຕົວນີ້ແມ່ນແປ້ງຄວາຍມັນຈືນ ເພິ່ນມາຕັດໆໆ ແລ້ວເອົາມາຈືນ. ໂງ່ ສາລີ ສາລີຈືນ. ก็หนูบอกแล้วก่อนมาว่าหนูมาเพื่อนหนูไม่กินนะ